ܡܝܩܪ̈ܐ، ܐܕܝܘܡܐ ܒܥܨܪܝܬܐ ܟܠܢ ܟܣܝܡܢܐ ܬܚܪܙܬܐ ܕܝܠܢܝܬܐ ܠܓܢ ܕܡܘܕܥܝܢܐ ܐܫܘ ܫܘܛ̈ܐ ܚܪ̈ܝܐ ܕܗܘܝ ܐܘܥܕܐ ܒܘ ܕܫܬܐ ܕܢܝܢܘܐ ܘܒܟܪܟܘܟ ܘܐܕܘܟܘܬܐ ܕܘ ܥܡܐ ܐܝܕܢ ܟܘܥܝܫ ܡܢ ܗܘܝ. ܟܘܢܘܦܩ ܡܘܕܥܢܘܬܐ ܕܠܐ ܬܝܘ ܬܪܝܨܬܐ ܗܪܟܐ ܬܡܐ ܐܘ حشد شعبي ܘܐܘ ܓܝܣܐ ܥܝܪܩܝܐ ܕܥܒܪ ܠܘ ܕܫܬܐ ܕܢܝܢܘܐ. حتى ܚܙܐ ܠܢ ܐܘ سكرتير ܕܘ ܩܝܘܡܐ ܕܠܫ ܐܕܟܬܘܣܢ ܣܡܠܗ ܗܢܐ ܟܛܝܒܐ ܘܟܘܒܐ ܒܘܫܪܐ ܠܘ ܥܡܐ ܐܝܕܢ، ܟܐܡܪ ܛܝܒܐ ܒܣܝܡܐ ܐܬܝ ܚܒܪܐ، ܐܝ ܦܫܡܪܓܐ ܕܟܘܪܡܢܓܐ ܓܪܫܐ ܪܘܚܝܐ ܡܘ ܕܫܬܐ ܕܢܝܢܘܐ ܡܕܘܟܘܬܐ ܕܘ ܥܡܐ ܐܝܕܢ، ܒܣ ܗܬܐ ܠܐ ܬܘܐ ܫܪܘܠܐ. ܘܙܬܢ ܗܢܝ ܐܘ سكرتير ܕܐܕܟܬܘܣܢ ܘܥܡܐ ܕܘܪܢܝܐ ܗܢܝ ܐܒܝܥܝ ܕܘܒܝ ܢܘ ܕܫܬܐ ܕܢܝܢܘܐ ܐܕܘܟܘܬܐ ܕܟܘܥܝܫܝ ܐܘ ܥܡܐ ܐܝܕܢ ܥܠ ܨܚܢܐ ܕܗܒܐ ܠܟܘܪܓܐ ܘܠܒܪܙܢܝ، ܒܣ ܐܘܥܕܐ ܟܘܚܘܙܢ ܢܢܟܣܬܐ ܐܘ ܫܝܠܐ ܠܐ ܟܘܝܙܘܠܐ، ܡܘܚܐ ܟܘܩܠܒܝ ܬܪܨܝ ܟܡܐ ܗܘܐ. ܐܘܥܕܐ ܟܬܥܡܝܢܐ ܐܘ ܚܘܪܐ ܐܝܕܢ ܘܫܡܥܢ ܟܡܬܚܩܒ ܘܗܘܝ ܠܗ ܐܕܝܘܡܐ ܓܠܒܐ ܢܩܘܬܐ ܐܣܘܪܐ ܥܡ ܢܫ̈ܐ ܡܘ ܕܫܬܐ ܕܢܝܢܘܐ. ܟܕܒܐ ܠܢ ܡܘܕܥܢܘܬܐ ܡܢ ܫܡܥܢ ܡܥܒܪ ܠܢ ܒܣܪܛܐ ܡܢ ܗܘܝ ܒܝܘܡܢܝ ܐܘ ܚܪܝܐ ܐܘ ܕܫܬܐ ܕܢܝܢܘܐ، ܐܟ ܟܘܪܡܢܓ ܐܝ ܦܫܡܪܓܐ ܓܪܝܫܝ، ܠܐ ܓܪܝܫܝ، ܡܢ ܟܘܐ ܝܥܢܝ؟ ܗܘ ܬܪܡܝܢܐ ܡܕܐ ܚܪܝܐ ܕܗܘܝ ܗܘ إنه ܒܛܢܝܐ ܥܒܪ ܠܗ ܓܝܣܐ ܥܝܪܩܝܐ ܘܡܥܠܐ ܠܢ ܐܘܬܐ ܕܒܓܕܕ، ܐܘܬܐ ܕܥܝܪܩ ܥܠܐ، ܘܗܝ ܣܢܐ ܗܘܝܐ ܠܗ ܬܚ ܡܫܠܛܢܘܬܐ ܕܡܝܢܐ ܕܚܝܠܘܬܐ اتحادية ܟܡܢܗ ܐܘ ܚܝܠܘܬܐ ܒܓܕܕ ܕܥܝܪܩ. ܐܕܘܟܘܬܐ ܚܪܢܐ ܕܦܝܫܝ ܬܪܡܝܢܐ ܠܠܬܚ ܡ ܕܫܬܐ ܕܢܝܢܘܐ. طبعا ܥܒܝܪܝ ܕܘܟܘܬܐ ܚܪܢܐ ܓܠܒܐ ܙܡܪ ܘܫܝܚܢ ܘܓܠܒܐ ܕܘܟܘܬܐ ܕܓܪܝܫ ܡܢܝ ܦܫܡܪܓܐ ܟܡܝܢܐ ܐܕܝܪܘ ܕܥܒܪܝ ܚܝܠܘܬܐ ܬܪܡܝܢܐ ܕܓܝܣܐ ܥܝܪܩܝܐ. ܘܣܬܪ ܡܢܝ ܣܬܢܐ ܟܚܙܝܢܐ ܐܕܘܟܘܬܐ ܝܠܝ ܟܝܬܫܘܘܠܐ ܥܠܝܗ ܓܠܒܐ، اللي ܗܢ ܟܕ ܐܠܩܘܫ ܘܬܪܡܝܢܐ ܬܠ ܟܝܦ ܘܐܕܘܟܘܬܐ ܐܢܝ ܕܠܠܥܠ ܬܪܡܝܢܐ ܡܬܢ ܡܕܪܒܐ ܕܚܦܪܗ ܘܡܚܬܐ ܐܠ ܣܬܘܪܐ ܡܥܦܪܐ ܘܦܠܓܘܐ ܠܢ ܕܫܬܐ ܕܢܝܢܘܐ ܠܥܠܝܐ ܘܬܚܬܝܐ، ܬܡܐ ܟܚܙܝܢܐ ܒܩܡܝܬܐ ܐܬܡܠ ܓܪܫܘܐ ܠܢ ܪܘܚܝܐ ܦܫܡܪܓܐ، حتى ܓܠܒܐ ܢܫ̈ܐ، ܓܠܒܐ ܡܢܝܗ ܟܬܢܐ ܡܚܝܠܘܬܐ ܕܟܝܬ ܬܡܐ ܘܡܙܝܢܐ ܕܟܝܬ ܬܡܐ، ܡܫܚܠܦܘܐ ܠܢ ܐܠܒܘܫܬܐ ܕܥܣܟܪ ܘܠܒܘܫܘܐ ܠܢ ܓܘܠܐ ܡܕܝܢܝܐ ܘܦܝܫܝ ܬܡܐ، ܘܟܝܬ ܡܢܝܗ ܕܓܪܝܫܝ ܘܐܙܢܐ ܠܦ ܐܩܠܝܡܐ. ܒܣ ܒܚܪܝܬܐ ܕܒܠܠܝܐ ܟܚܙܝܢܐ ܢܩܕ ܡܚܘܐ ܚܙܝܢܢ إنه ܓܝܣܐ ܥܝܪܩܝܐ ܠܐ ܡܛܝ ܠܕܘܟܘܬܐ ܐܢܝ، ܕܥܝܪܝ ܠܒܫܐ ܐܠܒܘܫܬܐ ܕܥܣܟܪ ܘܢܚܝܬܝ ܠܕܘܟܘܬܐ ܘܕܥܝܪܝ ܣܟܐ ܕܘܟܘܬܐ ܬܡܐ. ܫܡܥܢ، ܒܣ ܟܠܝ ܗܪܟܐ ܨܢܝܐ ܠܓܢ ܡܘܕܥܢܘܬܐ ܕܒܝܢܐ ܠܐ ܡܦܪܓܘܢܐ، ܟܡܓܪܒܝܢܐ تكنيك ܚܕܬܐ ܐܘܥܕܐ ܘܟܘܦܪܣܝܢܐ ܠܗ ܚܝܐ ܚܝܐ، ܒܓܠܒܐ ܒܕܪܒܐ ܦܫܝܛܐ، ܡܘܚܐ ܐܝܕܐ ܐܘ ܩܘܠܐ ܠܐ ܟܘܐ ܐܝ ܣܪܛܐ، ܬܪܟܬܒܝ ܠܢ ܒܘ Facebook، ܬܪܣܝܡܝ ܡܘܕܥܝ ܠܢ، ܟܡܬܚܩܒܝܢܐ ܐܡ ܦܪܓܘܢܐ ܕܘ Facebook ܣܬܐ ܐܘܥܕܐ. ܟܝܬܘ ܐܘܥܕܐ ܟܘܡܝܬܐ ܐܡܪ ܐܘ ܚܣ ܠܐ ܬܝܘ ܛܘܒܐ. ܐܝܢܐ ܩܝܐ ܟܠܝ ܥܡܝ ܨܢܝܐ ܡܥܕܠܝܢܐ ܐܘ ܩܘܠܐ ܣܬܐ ܠܓܢ ܕܠܙܝ ܐܘ ܬܥܒܐ ܒܘ ܒܘܫ، ܒܣ ܨܢܝܐ ܛܠܒܝܢܐ ܫܒܩܘܢܐ ܡܡ ܦܪܓܘܢܐ ܕܡܥܕܠܝܢܐ ܐܘ تكنيك ܐܘ ܩܘܠܐ. ܒܣ ܗܪܟܐ ܟܘܬܐ ܐܘ ܩܘܠܐ ܛܘܒܐ. ܟܘܡܢ ܐܘ ܩܘܠܐ ܡܝܕܐ ܕܗܬ ܓܒܘܟ ܐܘ ܗܢܐ ܐܘ internet ܠܐ ܬܘܐ ܓܠܒܐ ܛܘܒܐ ܡܘܚܝܐ. ܐܝܕܐ ܐܡ ܦܪܓܘܢܐ ܕܟܡܬܚܩܒܝ ܬܘܠܗ ܫܝܘܠܐ ܟܦܐ ܟܬܒܝ ܠܢ ܗܪܟܐ direct ܥܠ ܐܘ Facebook. ܐܚܢܐ ܟܡܕܘܡܝܢܐ. ܫܡܥܢ ܟܠܬܘܐ ܒܕܘܟܬܐ ܡܬ ܗܢܐ ܡܝ ܦܫܡܪܓܐ ܕܟܘܪܡܢܓ ܡܚܠܦܐ ܠܗ ܐܓܘܠܬܐ، ܩܝܘ ܡܚܠܦܐ ܐܓܘܠܬܐ، ܐܬ، ܝܥܢܝ، ܚܙܐ ܠܢ ܢܩܘܬܐ داعش ܣܬܐ ܠܒܫܐ ܓܘܠܐ ܕܢܝܫܐ ܡܗܙܡܐ، ܝܥܢܝ، ܗܢܝ ܣܬܐ ܡܝ ܙܘܚܬܬܐ ܝܐ تهديد ܐܬܝ ܝܐ ܡܢ، ܩܝܘ ܡܚܠܦܐ ܐܓܘܠܬܐ ܡܢ ܫܡܝܥܬ؟ ܗܝ ܟܝܬ ܘܫܓܠܝܐ إنه ܛܠܝܒܐ ܐܘ ܝܘܬܐ ܕܗܘܝܐ إنه ܓܠܘܙܡ ܦܫܡܪܓܐ ܡܓܪܘܫܐ ܠܕܘܟܘܬܐ ܕܟܬܘܐ ܐܝܒܗ ܐܘܢܐ ܩܡܪܘܢܢ ܠܬܚܘܡܐ ܕ2003، ܡܢ ܩܕ ܢܦܠ صدام. ܒܣ ܒܬܪ ܡܚܘܐ، ܦܗܘܝܐ ܠ2014 ܒܝܪܚܐ ܕܚܙܝܪܢ ܡܢܩܐ ܕܥܒܝܪܐ داعش ܠܕܟܘܬܢܟ. ܦܢܩܐ ܕܚܙܝܢܢ ܗܘܩܐ ܟܬܘܫ ܓܠܝܐ ܐܣܬܢܐ إنه ܟܠ ܚܕ ܡܙܝܢܐ ܓܕܘܐ ܒܕܟܘܬܢܟ، ܒܠܟܐ ܡܚܫܘ ܒܥܠܒܒܐ ܘܡܡܚܐ ܐܥܠܗ ܒܒܘܓܪܐ ܐܣܬܢܐ. ܦܡܘܚܐ ܡܫܚܠܦܐ ܐܠܒܘܫܬܐ ܘܓܪܝܫܝ ܡܓܠܒܐ ܕܟܘܬܐ. ܘܣܛܪ ܡܢܘ ܐܣܬܢܐ ܓܚܙܝܢܐ، ܚܕ ܡܐܡܪܠܝ ܒܚܪܝܬܐ ܗܘܝܐ ܕܥܝܪܝ ܠܬܚܘܡܐ ܕܡܩܡܐ ܕܥܒܪܐ داعش، ܝܥܢܝ ܠܚܙܝܪܢ ܢܩܐ ܕܥܒܝܪܐ داعش ܠܕܫܬܐ ܕܢܝܢܘܐ ܘܠܡܘܨܠ ܘܕܟܘܬܢܝ. ܦܓܚܙܝܢܐ ܡܘܚܐ ܐܕܟܘܬܐ ܕܟܬܢܐ ܠܠܥܠ ܕܦܠܝܓ، ܦܫܡܪܓܐ ܦܠܓ ܠܗ ܕܫܬܐ ܕܢܝܢܘܐ ܠܥܠܝܬܐ ܘܬܚܬܝܬܐ، ܚܦܪܘ ܠܗ نفق ܟܡܝܢܐ ܠܗ، ܐܘܚܐ ܚܛܘܛܐ ܒܝܪܥܐ ܡܥܠܝܢ ܣܬܘܪܐ ܡܥܦܪܐ، ܛܡܐ ܐܕܟܘܬܐ ܕܠܠܥܠ ܡܢܗ، ܚܕ ܟܡܝܢܐ ܬܣܩܘܦܐ، ܬܠܣܩܘܦ، ܒܥܩܘܒܐ، ܐܠܩܘܫ، ܐܕܟܘܬܢܝ ܦܝܫܝ ܒܐܝܕܘܬܐ ܕܦܫܡܪܓܐ، ܦܫܡܪܓܐ ܗܫ ܟܚܬܘ ܝܐ ܛܡܐ، ܒܣ تل كيف ܗܝܐ ܡܡܩܡ ܟܬܘܐ ܓܝܣܐ ܥܝܪܩܝܐ ܐܝܒܐ ܐܣܬܢܐ، أو بالأحرى ܟܬܘܐ ܚܝܠܘܬܐ ܡܨܝܪܐ ܒܓܝܣܐ ܥܝܪܩܝܐ ܫܟܝܚܐ ܐܝܒܐ، ܡܘܚܐ ܛܡܐ ܒتل كيف ܠܬܝܘ ܦܫܡܪܓܐ ܛܡܐ. ܒܣ ܐܕܟܘܬܐ ܐܚܪܢܐ، ܗܢܐ ܟܠܗ ܥܕܘ ܦܝܫܝ ܛܡܐ ܒܐܝܕܐ ܕܟܡܝܠܐ ܕܚܝܠܘܬܐ ܕܦܫܡܪܓܐ. ܐܕܟܘܬܐ ܕܟܬܢܐ ܒܛܢܝܐ، ܒܪܛܠܐ، ܬܪܡܝܢܐ ܒܓܕܝܕܐ، ܟܪܡܠܣ، ܐܕܟܘܬܢܝ ܕܕܫܬܐ ܕܢܝܢܘܐ ܬܚܬܝܬܐ ܟܝܒܢ ܕܡܝܢܐ، ܗܢܟ ܐܕܟܘܬܢܝ ܟܠܗ ܬܪܘܢ ܒܐܝܕܘܬܐ ܕܓܝܣܐ ܥܝܪܩܝܐ، ܘܚܝܠܘܬܐ ܕܟܬܢܐ ܥܡܗ، ܐܢ ܟܬܝܘ حشد شعبي، ܐܢ ܟܬܝܘ NPU، ܘܣܛܪ ܡܢܝ ܟܠܗ. ܥܕܘ ܗܘܟܐ ܝܘ ܐܝܟܢܝܘܬܐ ܥܠ ܝܪܥܐ ܛܡܐ. ܥܠܘܡܐ ܕܥܕܘ، ܐܘܢܐ ܐܬ ܡܠܣܡܐ ܠܝ ܡܩܒܠܢܘܬܐ ܥܡ ܓܢܓܝܙ ܟܢܕܪ، ܗܢܘ ܐܡ ܬܚܩܒܘܢܐ ܥܠܘܫܐ ܝܠܗ ܕܟܘܪܕ ܟܘܕܥܝ ܠܗ ܓܠܒܐ ܛܘܐ، ܕܗܝܐ ܟܘܕܥ ܥܠ ܟܘܪܕ ܓܠܒܐ ܛܘܐ. ܐܘܡܫܐ ܝܠܗ ܕܡܫܝܘܐ ܠܝ ܐܬܡܠ ܚܡܝܢܐ ܗܠ ܐܘ ܡܝܕܢܐ ܟܘܠܗ ܕܟܘܐ ܥܕܘ ܗܘܝ ܥܠܦܘܬܐ ܕܘ ܪܦܪܢܕܘܡܢܐ ܕܒܪܙܢܝ ܓܒܪ ܠܗ ܡܝܣܡ ܝܥܢܝ. ܒܣ ܥܕܘ ܒܬܪ ܡܕ ܗܘܝ ܩܝܡܐ ܐܘ ܩܝܡܬܐ ܘܓܝܣܐ ܕܥܝܪܩ ܘحشد شعبي ܥܒܝܪܝ ܠܟܪܟܘܟ ܦܠܢ، ܒܡܝܕܢܢܝ ܟܠܗ ܠܟܘ ܚܘܙܝܢܐ ܒܪܙܢܝ. ܡܢ ܛܝܒܐ ܟܘ ܡܟܬܘ ܒܡܓܠܐ ܕܥܪܒ ܘܒܡܝܕܝܐ ܒܪܙܢܝ، حتى ܢܦܝܩܝ ܗܢܐ ܡܪܗ ܡܝ ܡܗܙܡ ܠܗ ܣܬܐ ܡܘ ܥܝܪܩ. ܐܬ ܡܢ ܫܡܝܥܬ، ܚܙܐ ܠܘܟ ܒܕܘܟܬܐ ܕܡܒܝܢ ܠܗ ܪܘܚܗ، ܡܚܘܐ ܠܗ ܪܘܚܗ؟ ܗܘ ܠܐ ܚܙܐ ܠܢ ܒܕܘܟܬܐ، ܠܐ ܡܚܘܐ ܠܗ ܪܘܚܗ ܘܠܐ ܬܡܐ ܠܗ، ܒܣ ܢܦܩ ܫܓܠܝܐ ܥܠ ܠܫܘܢܗ، إنه ܗܘ ܡܪ ܠܗ ܢܦܩ تصريحات، ܡܪ ܠܗ إنه ܗܘܝ خيانة، ܗܘܝ ܗܬܐ ܡܐܟܕܘ ܠܗ ܙܬܪ ܡܢܩܐ، ܙܬܪ ܡܕܘܟܬܐ ܒܚܘܐ ܒܫܓܠܝܐ. ܫܓܠܝܬܐ ܐܝܟܘ ܬܫܓܠ ܘܐܝܟܘ ܡܝܢܐ ܠܟܝܬܘ ܟܠܗ ܫܓܠܝܬܐ ܥܠ ܠܫܘܢܗ، ܬܪܡܝܢܐ ܕܪܝܫܘܢܘܬܐ، ܕܡܟܬܒܐ ܕܪܝܫܘܢܘܬܐ ܐܘ ܕܒܪܙܢܝ ܕܟܬܝܘ ܒܩܠܝܡܐ، ܟܠܗ ܓܢܦܩܘ ܫܓܠܝܬܐ. ܒܣ ܡܝܕܐ ܓܡܕܠ ܐܝܟܘ ܝܘ ܒܪܙܢܝ، ܠܝܬ ܫܓܠܝܬܐ. ܒܣ ܐܡܝܕܐ ܕܡܪ ܠܗ ܗܘ ܕܝܠܢܐܝܬ، ܡܪ ܠܗ إنه ܐܝܟܢܝܘܬܬܐ ܚܪܝܬܐ ܗܘܝܘ، ܘܓܝܣܐ ܥܝܪܩܝܐ ܩܕܪ ܕܥܒܪ ܠܟܪܟܘܟ ܘܐܕܟܘܬܐ ܐܚܪܢܐ، ܟܘܠܗ ܗܢܘ ܥܝܠܬܐ ܕܝܕܗ، إنه ܗܢܐ ܐܩܪܕܘܝܐ ܟܝܬܘ ܡܝܢܝܐ ܡܓܒܐ ܕܐܩܪܕܘܝܐ ܒܕܟܘܬܬܐ، ܝܥܢܝ ܚܝܠܘܬܐ ܕܥܝܪܩ ܕܥܒܪܝ. مع إنه ܐܝܕܥܬܐ ܓܒܝܢܐ، إنه ܓܠܒܐ ܡܕܟܘܬܐ ܠܬܝܘ ܒܣ، ܗܢܐ طبعا ܟܠܗ ܡܫܓܠ ܥܠ ܓܒܐ ܕܛܠܒܢܝ، ܟܡܝܠܗ ܚܘܝܐ ܕܘ ܡܘܬܘܢܝܐ ܩܘܪܕܝܐ، الاتحاد الوطني الكردستاني، ܗܘ ܡܪܗ ܣܬܢܐ، ܡܪܗ ܐܚܢܐ ܠܚܢ ܠܢ ܘܠܐ ܓܡܚܢܝܢܐ، ܘܡܪܗ ܣܬܢܐ إنه ܗܢܐ ܐܡܝܕܐ ܕܗܘܝ ܟܘܠܗ ܗܘ ܩܛܪܝܕܐ، ܗܘ ܐܡܝܕܐ ܕܣܡ ܠܗ ܒܪܙܢܝ، ܘܦܢ ܥܘܡܐ ܕܣܡ ܠܗ. ܘܠܐ ܒܣ ܗܘܟܐ، ܝܥܢܝ ܒܣ ܝܘ ܕܡܫܓܠܝܢܐ ܥܠ ܠܫܘܢܐ ܕܪܝܫܐ ܕܘܬܪܐ ܕܥܝܪܩ، فؤاد معصوم، ܕܡܪ ܠܗ ܗܫ ܡܬܡܠ ܡܝܘܡܐ ܬܠܬܐ ܡܘܕܥ ܠܗ إنه ܐܡܝܕܐ ܕܗܘܝ ܘܥܒܘܪܐ ܕܓܝܣܐ ܥܝܪܩܝܐ ܘܡܝܘܕܐ ܕܟܪܟܘܟ ܘܕܟܘܬܐ ܐܚܪܢܐ، ܟܘܠܗ ܟܬܘܐ ܥܝܠܬܝܕܐ، ܗܘ ܐܦܢ ܥܘܡܐ ܝܠܝ ܣܝܡ 25 ܒܐܝܠܘܠ، ܘܝܠܝ ܟܬܘܐ ܒܬܪܗ مسعود البرزاني، ܒܐܫܡܘ ܣܟܪ ܠܗ، إنه ܗܘ ܝܘ ܥܝܠܬܐ ܕܡܝܕܢܐ ܕܗܘܝ، ܘإنه ܕܚܨܝܪܐ ܥܝܪܩ ܐܕܟܘܬܐ ܕܟܪܟܘܟ ܘܗܢܝ ܘܩܕܝܪܐ ܕܥܒܪ ܓܝܣܐ ܥܝܪܩܝܐ ܒܦܫܝܛܘܬܐ ܠܕܟܘܬܢܝ. ܦܡܪܟܐ ܓܚܙܝܢܐ إنه حتى ܫܓܠܝܐ ܝܠܝ ܡܪܘ ܠܗ ܒܪܙܢܝ ܐܘ ܝܠܝ ܦܪܝܣܐ ܥܠ ܠܫܘܢܐ ܕܒܪܙܢܝ، ܟܘܠܐ كمان ܠܬܝܘ، ܝܥܢܝ ܐܓܪ ܒܚܪܝܢܐ ܕܟܡܝܬܫܓܠ ܐܥܠܗ، ܗܘ ܣܢܐ مقابل ܕܝܕܝܘ، ܘܗܪܟܐ ܟܘܬܐ ܐܫܘܘܠܘ ܚܪܝܢܐ يمكن ܐܪܒܘ، إنه ܡܩܝܣ ܐܘܥܕܘ ܐܩ ܩܘܪܕܘܝܐ، ܒܬܪ ܡܦܢ ܥܘܡܢܘ ܝܠܝ ܡܚܝܕܝ ܐܥܠܗ ܐܩ ܩܘܪܕܘܝܐ، ܕܩܐ ܕܗܘܐ ܐܩ ܩܘܠܐ، ܟܚܙܝܢܐ ܥܘܕܘ بعين ܕܙܒܢܘ، ܗܢܢ ܐܥܠܬܘ ܥܘܕܘ ܕܟܠܟܬܘܪܐ ܕܡܦܠܘܓܝ، ܘحتى ܣܢܐ ܡܛܝܘ ܐܫܓܠܝܐ إنه ܒܠܟܝ ܐܩܠܝܡܘ ܟܘܠܗ ܕܡܦܠܓ ܕܗܘܐ ܬܪܝ ܩܠܝܡ̈ܐ. ܩܠܝܡܘ ܗܘ ܟܝܒ ܐܝܒܗ ܕܗܘܟ ܐܘ ܢܘܗܕܪܐ ܘܐܪܒܝܠ، ܘܩܠܝܡܘ ܚܪܝܢܘ ܒܠܟܝ ܕܗܘܐ ܣܠܝܡܢܝܐ ܘܚܠܒܓܐ، ܐܕܟܘܬܢܟ ܕܗܘܢ ܥܡ ܐܝܕܘ، ܥܡ ܒܓܒܘ ܕܛܠܒܢܝ ܘܗܢܟ ܒܓܒܘ ܕܒܪܙܢܝ. ܝܥܢܝ ܡܛܝܘ ܐܫܓܠܝܐ ܠܕܪܓܢܘ. ܘܠܘ ܒܣ ܗܘܟܐ، ܡܝܕܢܘ ܟܡܚܘܐ ܗܘܝܠܗ تأثير ܙܬܪ ܣܬܢܐ ܘܡܬܦܥܠܘܢܘܬܘ ܙܬܪ، حتى ܟܡܐܬܪ ܠܗ ܒܓܘܒܘܝܐ ܕܟܘܬܢ، على أساس ܟܬܘܐ ܡܩܪܪܘ ܕܡܝܣܘܡܝ 1 ܒܝܪܚܘ. ܗܝܐ ܐܘ ܡܕܐ ܕܟܡܬ ܕܘܫܪܘܠܘ ܓܢܓܝܙ ܟܢܕܪ ܣܬܐ تطبيق ܠܗ ܐܬܡܠ، ܡܪܠܗ ܐܘ ܡܘܪܟܝܬܘ risk ܪܒܘ، ܐܩ ܩܘܪܕ ܐܘ ܡܕܐ ܕܟܘܐ ܐܘܥܕܘ ܕܗܘܐ ܩܛܪܘ غلبة ܪܒܬܪ ܡܐ 75، ܒ75 ܩܝܬܝ ܗܘܐ ܒܚܕܘܕܐ ܘܦܠܝܓܝ ܗܘܐ. ܐܘ ܡܕܐ ܕܡܪܠܗ ܐܬܡܠ ܐܘ ܡܪ، ܝܥܢܝ، ܐܦܠܩܢܝ ܕܦܠܝܓܝ، ܗܘܢ ܐܢܐ ܩܐ ܟܝܟܬ، ܗܘܢ ܦܪܕܘܢܐ ܐܘ ܡܕܐ ܕܟܡܚܘܝܘ ܝܥܢܝ. ܡܕܐ ܚܪܢܐ ܣܬܐ ܕܡܩܡ ܡܘܦܢ ܥܡܘ، ܐܩ ܓܪܘܦܬܢܝ، ܐܩ ܓܒܢܝ ܟܠܗ ܕܟܬܘܝܢܐ مقابل ܒܪܙܢܝ، ܒܝܘܡܐ ܚܪܝܐ ܕܘܦܢ ܥܡܘ، ܥܒܝܪܝ ܠܚܛܘܛܐ ܕܐ ܡܝܕܐ ܕܠܒܥܝ ܗܘܐ ܡܬܗܘܡܝ ܗܘܐ ܕܟܬܘܝܢܐ خاين ܕܘ ܥܡܘ ܩܘܪܕܘܝܘ ܐܝܢܐ ܩܕ ܡܝܣܡ ܐܬܪܘ. ܒܣ ܐܘܥܕܘ ܐܘ ܡܕܐ ܕܟܘܚܘܙܝܢܐ، ܕܥܝܪܝ ܠܘ ܟܘܢܬܐ ܐܘ ܥܬܝܩܘ، ܟܠ ܚܕ ܟܡܚܬ ܐܘ ܦܘܕܘ ܒܩܕܘܠܗ ܕܘ ܚܪܢܘ. ܘܟܝܬܘ ܐܫܬܓܠܝܐ ܣܬܐ ܟܡܝ ܡܩܡ ܕܐܘ ܓܝܣܘ ܕܘ ܥܝܪܩ ܕܘܬܐ ܠܟܪܟܘܟ، ܐܩ ܓܒܢܝ ܟܠܗ ܝܬܝܒܝ ܥܡ ܐܘ ܐܝܪܢ. ܘܡܡܬܠܘܢܐ ܗܡ ܡܝ ܚܨܪܐ ܕܒܪܙܢܝ ܘܗܡ ܡܝ ܚܨܪܐ ܕܛܠܒܢܝ. ܐܘ ܓܪܘܫܘ ܕܛܠܒܢܝ ܐ ܦܫܡܪܓܝܕܐ ܘحتى ܕܒܪܙܢܝ ܐܘ ܓܪܘܫܘ ܕܐ ܦܫܡܪܓܝܕܐ، ܠܟܡܝ ܒܘܦܬܝܚܘ ܒܣ ܟܘܠܗ ܐܘܝܘܬܘ، ܝܥܢܝ، ܡܢܚܬܐ ܟܬܦܘ ܝܐ ܚܙܠܗ ܐܘ ܓܝܣܘ ܕܘ ܥܝܪܩ ܠܬܝܘ ܡܕܐ ܕܩܘܕܪܝ ܐܥܠܗ ܓܪܫܐ ܪܘܚܝܐ، ܡܢ ܟܘܕܥܬ ܥܠ ܐܘ ܡܝܕܢܘ ܫܡܥܢ؟ ܗܘ ܡܝܕܢܘ ܟܡܚܘܐ ܗܘܝ، ܝܥܢܝ، قاسم سليماني، ܕܟܬܝܘ ܪܝܫܘ ܕܟܡܝܠܗ حرس الثوري ܟܡܝܠܗ ܕܐܝܪܢ، ܘܕܟܬܝܘ، ܟܬܠܗ ܚܝܠܘ غلبة ܪܒܘ ܣܬܐ ܓܘ ܡܐܬܪ ܣܬܢܐ على حشد شعبي ܕܟܬܝܘ ܒܥܝܪܩ، ܘحتى ܡܛܢ ܐܝܕܘܬܗ ܗܘܠ ܣܘܪܝܐ، ܓܡ ܛܡܘ ܝܘ ܘܝܕܝܥܘ ܝܘ ܐ ܚܝܠܘ ܪܒܘ، ܘܐܘܥܕܘ ܐܡܪܝܟܐ ܡܚܬܠܗ على ܠܝܣܬܐ ܕܬܪܘܪ ܕܬܗ، ܗܢܘ ܠحرس الثوري. قاسم سليماني ܝܬܘ ܥܡ ܡܡܫܠܢܝ ܒܣܠܝܡܢܝܐ، ܥܡ ܡܡܫܠܐ ܩܘܪܕܘܝܐ ܟܕ ܡܐܡܪܠܘܟ، ܘܐܘܝܘܬܘ ܛܡܘ ܟܡܚܘܐ ܚܫܘܬܘ ܘܐܘ ܡܝܕܘ ܐܫܓܠܝܬ̈ܐ، ܘܠܘ ܒܣ ܗܘܟܐ، ܐܕܝܘܡܐ ܐܫܓܠܝܐ ܕܟܠܐ ܟܢܦܩܘ ܣܬܢܐ ܥܠ ܠܫܘܢܐ ܕܐܡܪܝܟܐ، إنه ܓܝܣܘ ܥܝܪܩܘܝܘ، ܐܘܥܕܘ ܗܘ يمكن ܡܓܝܣܐ ܪܒܐ ܘܡܛܟܣܐ ܕܟܝܬܘ ܒܕܘܟܬܘ ܒܡܢܛܩܝܟܐ ܕܡܕܢܚܘ ܡܨܥܘܝܘ ܘܕܟܬܠܗ ܚܝܠܘ غلبة. ܘܗܬܐ ܟܡܚܙܘܝܘ ܣܬܢܐ ܟܕ ܐܓܪܬܘ، إنه ܠܐ ܩܘܪܕܘܝܐ ܡܝ ܓܒܘ، ܘحتى ܠܐ ܐܬܪ̈ܘܬܐ ܚܪ̈ܢܐ ܟܠܗ ܡܬܕܡܪܝ، ܡܣܬܓܪܒܝ، ܐ ܐܡܪܝܟܢ ܓܪܫܐ ܐܝܕܝܗ ܩܝ ܡܐ ܩܘܪܕܘܝܐ ܘܩܝ ܬܪܝܠܢ ܫܘܠܛܢܘܬܐ ܕܒܓܕܕ ܕܣܝܡܘ ܡܝܕܢܘ. ܒܣ ܟܡܚܘܐ، ܡܢܩܕ ܚܙܝܠܢ داعش ܙܝܘ ܫܘܘܠܝܕܐ، ناقص ܫܘܘܠܝܕܐ، ܐ ܚܝܠܘ ܕܟܬܠܗ، ܢܩܝܟܐ ܚܙܝܠܗ ܐܡܪܝܟܐ ܐ ܡܨܠܚܝܕܐ ܟܘܠܗ ܥܡ ܒܓܕܕ ܝܘ ܙܬܪ ܡܝ ܡܩܠܝܡܘܝܘ، ܘܡܘܚܐ ܣܬܢܐ ܗܘܝ ܗܘܠܗ ܚܝܠܘ ܘܓܪܫܠܗ ܫܡܢܬܐ ܕܟܬܦܘ ܡܐ ܩܘܪܕܝܐ. ܘحتى ܐܫܓܠܝܐ ܟܠܗ إنه ܡܝܕܢܘ ܣܬܢܐ ܒܠܟܝ ܕܗܘܐ ܣܒܒ ܒܣܘܪܝܐ ܣܬܢܐ، ܒܣ ܚܠܨܝ ܡܝ داعش ܘܡܝܨܦܐ ܐܫܘܘܠܘ بين، ܬܪܡܝܢܐ، ܓܝܣܘ ܕܣܘܪܝܐ ܘܚܝܠܘܬܐ ܕܟܝܬܘ ܥܠ ܣܘܪܝܐ، ܡܬܠ ܡܐ ܚܠܨܘ داعش، ܟܝܬܘ ܚܝܠܘܬܐ ܕܪܒ، ܗܢ ܚܝܠܘܬܐ ܕܣܘܪܝܐ ܕܝܡܘܩܪܛܝܐ ܝܢܐ، ܕܟܬܝܘ ܣܗܡܘ ܪܒܘ ܡܢܝܗܝ ܗܢ ܡܐ ܥܪܒ ܗܢ ܣܬܢܐ، ܠܬܢܐ ܒܣ ܩܘܪܕܘܝܐ. ܦܐ ܐܫܘܘܠܘ ܝܕܝܥܘ ܝܘ ܗܘܟܐ ܗܘܐ، ܘܟܡܝ إنه ܐܘ ܓܪܘܫܢܘ ܕܗܘܝ، ܐ ܥܡܘ ܠܬܘܐ ܪܕܝܘ ܐܥܠܗ، ܘܡܫܓܐ ܗܘܐ ܠܢ ܣܬܢܐ ܐܥܠܗ ܡܝ ܡܩܡ، ܡܪܠܢ ܐ ܥܡܘ ܦܐܫ ܓܡܚܝܘ ܒܒܘܓܪܐ ܥܠ ܓܝܣܘ ܕܦܫܡܪܓܐ، ܥܠ ܚܝܠܘܬܐ ܕܦܫܡܪܓܐ، ܢܩܕ ܗܢ ܟܠܗ ܡܓܪܘܫܝ ܡܝ ܟܪܟܘܟ، ܡܢ ܟܬܪ ܡܐ ܙܥܝܓܐ ܟܢܛܪܝ ܡܢܝܗܝ إنه ܕܟܘܠܢ. ܘܡܪܟܐ ܣܬܢܐ ܟܬܝܢܐ ܠܡܕܐ ܕܟܠܗ ܟܘܐ ܗܢܘ ܕܛܘܪܐ ܟܕ ܡܐ ܡܫܓܝܢܝ ܡܩܡ ܫܡܢܬܘ، ܗܘ ܕܡܦܠܓ، ܬܪܡܝܢܐ، ܐܣܕܪܘ ܨܦ ܕܩܪܕܘܝܐ ܘܐܘ ܚܝܠܘ̈ܬܐ ܟܠܗ ܕܕܦܩܝ. ܦܚܕܡܐ ܐܡܪ ܠܢ ܥܘܕܘ ܢܩܐ ܕܦܢ ܥܘܡܘ ܐܝ ܕܪܒܐ ܟܠܗ ܡܬܚܝܕ ܠܗ، لأنه ܗܢܘ ܨܒܘܬܘ ܟܠܗ ܐܩܪܕܘܝܐ ܡܫܓܘܠܝ ܐܝܒܐ، ܘܠܝܬܘ ܢܘܫܘ ܡܢ ܟܦܘܬܘ، ܕܘܒܥ ܠܘܒܥ ܡܢ ܟܦܘܬܘ ܠܝܒܗ ܡܓܪܫ إنه ܛܘܠܒ إنه ܕܗܘܐ ܐܬܪܘ ܚܝܪܘ ܠܩܪܕܘܝܐ. ܘܚܕܡܐ ܚܙܐ ܠܢ إنه ܪܝܫܘ ܕܓܒܘ ܕܓܘܪܢ، حركة التغيير، ܙܘܥܘ ܕܫ ܚܠܘܦܘܟ ܟܡܝܠܗ ܕܩܪܕܘܝܐ، ܗܘ ܐܙܝܘ ܗܘܠܗ ܩܘܠܝܕܗ. ܒܣ ܐܘܥܕܘ ܣܬܢܐ ܒܬܪ ܡܝܕܐ ܕܗܘܝ، ܟܚܙܝܢܐ ܪܝܫܘ ܕܦܪܠܡܢ ܕܐܩܠܝܡܘ ܕܐܪܒܝܠ ܟܡܐ ܢܦ ܡܥܝܢ ܕܓܒܘ، ܗܘ ܟܛܘܠܒ ܪܫܡܘܐܝܬ ܡܐ ܒܪܙܢܝ إنه ܛܘܪܐ ܟܪܣܝܝܕܗ ܕܪܝܫܘܢܘܬܘ ܘܡܓܪܫ ܣܬܢܐ ܡܥ ܚܘܠܘ ܦܘܠܝܛܝܩܘܝܐ ܚܕܡܐ ܟܡܝ، ܘܦܘܬܚ ܕܪܒܘ ܠܓܢ ܕܩܪܕܘܝܐ ܕܡܝܕܝ ܨܒܘܬܬ ܠܗ ܒܐܝܕܝܗ. ܘܗܪ ܟܣܬܢܐ ܟܬܝܢܘ ܠܫܘܠܘ ܩܘܕ. ܠܘ ܥܠ ܡܝܕܐ ܕܡܠܘܟ، ܐܡܪܝܟܐ ܐܝ ܗܢܐ ܐܝܕܐ ܕܓܪܫ ܠܗ ܐܝܕܐ ܡܐ ܒܪܙܢܝ، ܘܡܝܕܢܐ ܐܘܢܘ ܡܫܝܠܝ ܐܬ ܡܠ ܠܓܢܓܝܙ ܟܢܕܪ ܣܬܐ، ܝܥܢܝ ܟܘܬܘܟܪܢܘ ܗܝ ܘܫܝ ܠܝܒܗ، ܗܪܟܐ ܟܘܒܥܢܘ ܠܓܢ ܐܡ ܦܪܓܘܢܐ ܕܠܐ ܟܘܕܥܝ ܬܘܪܟܝ ܦܠܓܝܢܢܐ ܐܘ ܡܝܕܐ ܕܡܪ ܠܗ ܐܠܗ ܣܬܐ، ܝܥܢܝ ܒܬܪ ܡܕܟܬܝܘ ܐܘܟܬܘܪܝܬܝܬ ܗܝ ܓܢܓܝܙ ܟܢܕܪ ܒܘ ܫܝܘܠܘ ܕܟܘܪܕ. ܒܪܙܢܝ ܐܝܢܐ ܩܕ ܣܡ ܠܗ ܐܘ ܦܢ ܥܡܘ ܠܐ ܡܨܬ ܠܗ ܥܠ ܬܢ ܢܘܫܐ. ܘܠܐ ܡܨܬ ܠܗ ܥܠ ܐܡܪܝܟܐ ܘܠܐ ܡܥܪܒܘ ܠܐ ܚܝܠܐ ܪܒܐ ܟܠܗ، ܘܠܐ ܡܪܐ ܠܗ ܣܬܐ، ܝܥܢܝ ܠܐ ܣܝܡܬ ܠܗ، ܒܣ ܡܪܐ ܠܗ ܠܐ ܣܝܡܬ ܐܘܥܕܘ ܡܝܕܐ ܕܟܝܬܘ ܩܪܘܒܘ مقابل داعش، ܝܥܢܝ ܟܡܚܘܝܘ غلبة، شكل ܕفرصة ܟܘ ܢܛܪܬ، opportunism ܟܘ ܣܝܡܬ ܝܥܢܝ. ܘܗܠ ܗܬܐ ܐܘ ܡܝܕܐ ܕܐܘܥܕܘ ܐܝ ܫܠܝܘܬܬܐ ܕܡܝܢܐ ܐܡܪܝܟܐ، ܬܪܡܦ ܟܘܡܪ ܐܚܢܐ ܠܐ ܟܡܝܕܝܢܐ ܚܣܪܐ، ܐܠܡܢܝܐ ܟܡܘ ܗܘ ܟܡܕܪܫܝܢܐ ܐܘ ܦܫܡܪܓܐ. ܘܐܕܝܘܡܐ ܒܘ ܣܘܝܕ ܣܬܐ ܟܘܢܘܦܩ اشتغاليات ܗܠ ܒܬܪ ܡܕ ܐܠܡܢܝܐ ܐܡܪܝܟܐ ܓܪܫܐ ܪܘܚܝܗ، ܟܘܕܥܝܢܐ ܣܘܝܕܝܐ غلبة ܡܥܘܢܝ ܗܘܐ ܐܝ ܦܫܡܪܓܐ ܒܘ ܬܠܝܦܘ ܘܒܘ سلاح. ܗܢܝ ܣܬܐ ܐܘܥܕܘ ܟܘ ܡܫܓܘܠܝ ܒܝܢ ܚܕܘܕܐ ܘܓܪܫܝ ܪܘܚܝܗ. ܥܠ ܐܘ ܡܝܕܢܘ، ܗܫ ܡܢ ܐܝܢܐ ܩܝܘ اشتغاليات ܟܘܢܘܦܩ، ܝܥܢܝ ܟܘ ܚܘܙܝܢܐ ܐܡܪܝܟܐ ܓܪܫ ܠܗ، ܒܬܪ ܡܕ ܠܐ ܟܡܨܝܬܬ ܐܘܥܕܘ ܟܡܟܠܦܘ ܐܥܠܘܟ. ܘܡܝܕܢܘ ܡܢ ܟܘ ܡܝܬܫܓܠ ܡܝ ܚܣܪܐ ܕܟܘܪܕ، ܗܢܝ ܕܟܬܢܐ مقابل ܕܒܪܙܢܝ ܫܡܥܢ. ܒܣ ܡܝ ܩܡ ܢܡܦܢܬ، ܗܪܟܐ ܒܣ ܢܩܚܪܬܘ ܡܡܛܝܢܐ ܠܒܘܠܐ ܕܡ ܦܪܓܘܢܐ، ܐܚܢܐ ܥܠ ܕܪܒܘ غلبة ܦܫܝܛܘ ܟܘ ܣܝܡܝܢܐ ܐܝ ܬܚܪܙܬܬܐ لايف ܘܗܟܐ ܐܘ ܩܘܠܘ ܐܝ ܣܪܛܘ ܠܘ ܢܛܘܐ ܠܬܝܘ ܡܓܒܝܢܐ ܡܝ ܩܘܐ ܕܘ internet ܝܘ، ܝܐ ܣܝܕܘܟ، ܝܐ ܒܕܟܬܘܚܪܬܘ، ܝܐ ܓܒܝ ܫܡܥܢ. ܗܬܐ ܐܣ ܐܡ ܦܪܓܘܢܐ ܕܕܥܝ، ܟܝܒܘ ܚܢܐ ܩܡ ܕܘܡܬ ܒاشتغالية ܫܡܥܢ. ܝܥܢܝ ܗܘ ܐܩܪܕܘܝܐ ܛܡܘ ܐܘܥܕܘ ܗܘܢ ܢܩܕ ܚܙܝܢܢ ܚܕܡܐ ܟܡܝ ܫܘܠܛܘܢܘ ܟܠܗ ܟܙܐ ܡܝܕܝܗ، ܚܝܠܘ ܕܟܬܘܠܢ، ܩܘܠܘ ܥܠܘܝܘ ܕܟܬܘܠܢ ܟܠܗ ܟܙܐ ܡܝܕܝܗ، ܟܡܪܢܘ ܡܝܕܐ ܩܡܘܝܘ ܦܐܫ ܓܪܘܢ ܐܝܒܗ إنه ܟܠ ܚܕ ܡܛܥܢ ܡܫܠܢܘܬܘ ܠܚܪܝܢܘܝܘ. ܝܥܢܝ ܐܘܥܕܘ ܦܐܫ ܡܫܓܘܠܝ ܐܡܪܝܟܐ ܩܝ ܟܠܝܘ ܥܡܝܗ ܐܘ ܠܐ ܟܠܝܘ ܥܡܝܗ، ܩܝ ܒܓܕܕ ܟܣܝܡܐ ܗܘܟܐ، ܟܠ ܚܕ ܟܠܗ ܟܡܛܥܢ ܡܫܠܢܘܬܘ ܠܚܪܝܬܘ ܘܠܚܪܝܢܘ، ܘܓܒܐ ܐܢ ܟܬܘܢ ܓܪܘܦܘܬ، ܐܢ ܟܬܘܢ ܚܝܠܘܬܐ، غلبة ܡܝܕܢܘ ܗܘܝ ܩܪܝܚܘ ܒܝܢܘܬܝܗ ܙܬܪ. ܘܗܢܘ ܝܘ ܕغلبة ܢܩܬ ܡܫܓܠܢ، إنه ܐܩܪܘܒܘ حتى ܐܢ ܟܬܝܘ ܒܣܘܪܝܐ، ܐܢ ܟܬܝܘ ܒܥܝܪܩ، ܒܬܪ ܡܐ ܚܠܨܘ داعش ܘܒܬܪ ܡܐ ܚܠܨ ܫܘܠܘ، ܐܩܪܕܘܝܐ حتى إذا ܗܘܝܠܢ ܐܬܪܘ ܣܬܢܐ، ܛܡܘ ܟܡܫܪܝ ܐܩܬܪܘ ܪܒܘ ܕܬܐ، إنه ܗܢܐ ܒܝܢ ܚܕܘܕܐ. ܘܠܘܟܐ ܣܬܢܐ ܟܚܙܝܢܐ، إنه ܐܘܥܕܘ ܡܕܘܣܬ ܕܡܝܕܝ، ܘܗܝ ܟܘܒܘ ܣܬܢܐ ܣܪܛܘ ܥܠ ܐܝܟܘ ܐܙܢܐ، ܐܝܟܢܘܝܘܬܘ ܛܡܘ ܒܐܩܠܝܡܘ ܒܝܢ ܕܩܪܕܘܝܐ، ܟܚܙܝܢܐ ܐܣܥܬܘ ܥܠܝܬܘ ܕܓܘܒܘܝܐ، ܕܡܩܪܪܘܢ ܚܕܡܐ ܡܪܠܢ إنه ܕܡܝܣܡ ܓܘܒܘܝܐ ܠܦܪܠܡܢܬܘ ܕܐܩܠܝܡܘ، 1 ܒܝܪܚܘ ܕ11، ܐܘܥܕܘ ܡܕܐ ܦܣܩܘܢܘ، ܘܓܕܘܝܘ ܒܬܪܗ ܐܓܘܒܘܝܐ ܕܪܝܫܘܢܘܬܘ ܕܐܩܠܝܡܘ، ܐܘܥܕܘ ܡܕܐ ܦܣܩܘܢܘ ܐܕܝܘܡܐ إنه ܓܡܝ ܬܘܚܪܝ ܐܓܘܒܘܝܢܝ ܠܐ ܓܕ ܡܝܣܘܡܝ ܐܘܥܕܘ، ܘܡܐܓܠܝ ܠܙܒܢܘ ܗܫ ܠܬܝܘ ܡܬܚܡܘ، ܘܥܠܘܬܘ ܕܡܝܕܢܘ ܡܚܬܐ ܬܪܝ ܥܠܘܬܘ. ܡܪܗ ܥܠܬܘ ܩܡܝܬܘ إنه ܠܝܬܘ ܡܓܒܝܐ، ܠܝܬܘ ܢܘܫܘ ܡܩܕܡܐ ܐܫܡܘܢܝܗ ܠܓܢ ܕܪܝܫܘܢܘܬܘ ܕܐܩܠܝܡܘ. ܘܗܪܟܐ ܫܘܠܘ، ܝܥܢܝ ܒܪܙܢܝ ܠܐ ܕܥܪ ܡܩܕܡ ܠܗ ܐܫܡܗ ܢܩܚܪܬܘ، ܟܝܬ ܐܢܘ ܫܡܥܢܘ ܟܬܘ حتى ܚܕ ܡܣܩܒܠܘܝܐ ܕܝܕܗ ܡܩܪܒܘ ܠܗ ܐܫܡܗ، ܒܣ ܟܡܚܘܐ ܗܬܐ ܝܘ ܥܠܬܘ ܕܒܝܥܝ ܕܡܚܘܠܐ ܠܢܘܫܐ ܠܒܝܥܝ ܕܡܝ إنه ܠܬܠܢ ܐܘܥܕܘ ܐܝܟܢܝܘܬܘ، ܐܝܟܢܝܘܬܝܕܢ ܐܘܥܕܘ ܠܐ ܟܛܪܝܘ، ܠܬܝܘ ܠܚܡܬܘ، ܠܬܝܘ مناسب ܕܣܝܡܝܢܐ ܐܝܒܐ ܓܘܒܘܝܐ. طبعا ܡܪܗ ܡܕ ܐܚܪܢܐ ܐܣܢܐ، ܡܪܗ ܐܝ ܥܠܬܐ ܐܚܪܬܐ ܝܠܝ كمان ܠܐ ܟܕܣܝܡܝ ܐܓܘ ܒܘܝ ܐܥܕܘ، ܡܪܗ ܐܝ ܟܢܘܝܘܬܐ أبدا ܠܐ ܬܝܘ ܛܒܬܐ ܠܓܢ ܕܘܐ ܡܘܙܘܓܐ ܬܪܝܨܐ ܕܡܝܣܡ ܐܒܐ ܓܘ ܒܘܝܐ. ܘܗܢܐ ܐܣܢܐ ܟܡ ܩܚܪܬܐ ܟܡ ܚܠܩ ܕܘܣܐ ܠܝܟܐ ܐܙܝܐ ܐܥܕܘ ܐܝ ܟܢܘܝܘܬܐ ܒܩܠܝܡܐ. هل يا ترى ܟܕܙܐ ܗܫ ܠܚܪܒܐ ܙܬܪ، ܝܥܢܝ ܠܐ ܒܣ ܝܘܡܐ ܡܩܡ ܐܝ ܟܢܘܝܘܬܐ ܬܪܡܝܢܐ ܕéconomie، ܕܙܘܙ̈ܐ، ܕرواتب، ܕمعاش ܕܗܘܝ ܩܛܪܢܐ ܥܬܝܩܐ ܗܘܐ، ܘأكيد ܐܥܕܘ ܟܕܙܘܝܕ ܒܬܪ ܡܕ ܕܗܘܝ. ܟܚܙܝܢܐ ܐܣܢܐ ܐܓ ܓܒ̈ܐ ܩܘܪ̈ܕܘܝܐ ܦܠܝܓܝ ܙܬܪ ܡܢ ܒܝܢ ܕܚܕܘܕܐ، ܐܓ ܩܘܠܐ ܦܠܝܓܝ ܙܬܪ، ܐܓ ܥܝܢܐ ܦܬܝܚܐ ܐܣܢܐ، ܒܬܪ ܡܕ ܕܡܫܓܝܠܢ غلبة ܡܡܫܠܐ ܕܒܓܕܕ، على ܠܫܘܢܐ ܕܥܒܕܝ ܘغير ܡܢܗ، ܟܠܢ ܟܡܝ ܡܫܝܠܘ، ܛܠܒܝ ܡܩܘܪ̈ܕܘܝܐ ܕܡܫܝܠܝ ܐܡܫܠܬܐ، ܝܥܢܝ ܡܫܝܠܝ ܒܪܙܢܝ ܘܢܘ ܫܝܕܐ، ܐܝܟܘ ܟܠܢ ܓܙܢ ܐܙ ܙܘܙ̈ܐ ܕبترول ܕܟܠܗ ܟܡܝ ܙܒܢ ܘܟܠܗ ܟܡܝ ܫܕܪ ܠܪܘܐ ܠܡܘܬܪܐ ܕܥܝܪܩ. ܢܩܝܘ، ܟܡܪܢܘ ܗܪܟܐ، غلبة ܐܘܬܐ ܕܫܘܘܠܐ ܗܘܝ ܓܒܐ ܥܡܘ، ܢܩܝܘ ܠܐ ܦܐܫ ܠܗ ܬܟܠܘܢܐ ܙܬܪ، يمكن ܒܫܘܬܘܢܬܐ يمكن ܚܝܦܘ ܐܣܢܐ ܕܡܝܢܐ ܡܝܕܢܘ، ܒܣ ܗܘܐ ܟܠܗ ܟܡܚܘܐ ܐܙܠܬܘ ܝܘ ܒܕܘܟܬܢܘ. ܘܗܪܟܐ ܟܒܥܢܘ ܕܡܪܢܘ ܡܕܐ ܚܣܢܐ، ܐܬܝ ܩܘܠܐ ܕإنه ܐܓ ܩܘܪ̈ܕܘܝܐ ܟܙܝܥܝܘ ܡܚܫܕ شعبي ܢܩܕ ܟܕܥܒܪ ܠܟܪܟܘܟ ܘܠغير ܕܘܟܘܬܐ إنه ܕܘܐ ܩܛܠܘ، ܕܘܐ ܡܣܟܝ ܢܘܫܐ، ܡܚܢܐ، ܡܘܚܐ ܐܣܢܐ ܡܢ ܢܩܕ ܥܒܝܪܝ، ܗܫ ܡܢ ܝܘܡܐ ܕ2 ܨܦܪܘ ܕܥܒܝܪܝ، ܗܢܐ ܟܚܙܝܢܐ غلبة ܡܢܝܗܝ ܡܢ ܢܘܫܐ ܐܓ ܩܘܪ̈ܕܘܝܐ ܕܝܠܢ ܐܝܬ ܡܗܙܡܘ ܠܢ ܡܢ ܟܪܟܘܟ. ܕܥܝܪܝ غلبة ܡܢܝܗܝ ܒܡܘܬ ܘܗܠ ܐܥܕܘ ܡܕ ܕܦܐܫ ܗܘܠܗ ܟܠܗ ܕܙܢܘ ܠܩܠܝܡܘ ܟܠܗ، ܟܠܢ ܟܕܥܪܝ ܢܩ ܐܚܪܬܐ ܠܟܪܟܘܟ، حتى ܥܡ ܩܘܠܐ ܡܢ فؤاد معصوم ܪܝܫܐ ܕܘܬܪܘ ܘܥܒܕܝ ܕܝܠܢ ܐܝܬ ܡܪܗ إنه ܐܚܢܢ ܫܝܢܘ ܕܒܪ ܡܘܬܐ ܕܟܪܟܘܟ ܘܕܟܠܗ ܥܝܪܩ، ܟܠܗ ܒܥܝܢܐ ܫܘܝܘܬܐ ܓܒܝܢܐ ܘܠܐ ܟܡܩܒܠܝܢܐ ܕܘܐ أي تعدي على ܚܝܠܐ ܚܕ ܒܝܢܘܬܝܗܝ، ܘܠܘ ܒܣ ܗܘܟܐ ܡܙܝܕ ܠܗ ܥܒܕܝ ܘܛܠܒ ܠܗ ܕܡܓܪܘܫܝ ܟܠܗ ܐܓ ܓܪܘܦܘܬ ܡܙܝܢ̈ܐ ܘܚܫܕ شعبي ܐܣܢܐ ܕܡܓܪܘܫܝ ܡܢ ܟܪܟܘܟ. ܕܦܘܝܫ ܬܡܘ ܒܣ ܬܪܡܝܢܐ ܦܘܠܝܣ اتحادي ܟܡܝܠܗ، الشرطة الاتحادية، ܘܟܡܝܢܐ ܓܝܣܘ ܕܡܩܪܒ مقابل ܕالترور، ܐܢܘ مكافحة الإرهاب، جيش مكافحة الإرهاب ܟܡܝܠܗ، فرقة مكافحة الإرهاب، ܟܘܡܪ ܗܢܝ ܢܐ ܟܠܢ ܟܡܝܕܝ ܐܡܫܠܘܬܐ ܕܢܛܪܝ. ܐܚܪ̈ܢܐ ܟܠܗ ܓܠܘܙܡ ܡܓܪܘܫܝ ܡܢ ܟܪܟܘܟ. ܘܟܡܪܢܘ ܥܝܢ ܕܫܘܘܠܘ ܝܘ ܟܕ ܡܓܪܫ ܥܠ ܕܘܟܘܬܐ ܐܚܪ̈ܢܐ، ܕܟܬܢܐ ܒܕܫܬܐ ܕܢܝܢܘܐ ܘܠܐ ܕܟܬܢܐ ܒܣܢܓܪ ܘܕܘܟܘܬܢܝ ܟܠܗ إنه ܓܠܘܙܡ ܐܗ ܚܝܠܘܬܐ ܟܠܗ ܕܡܓܪܘܫܝ ܡܢ ܬܡܘ ܘܠܐ ܦܘܝܫ غير ܦܘܠܝܣ ܘܚܝܠܘܬܐ ܪܫܡܘܝܐ ܕܓܝܣܘ ܝܠܝ ܩܕܪܝ ܣܝܡܝ control ܥܠ ܟܠ ܡܕܐ. ܡܟܡܠܝܢܐ ܢܩܝܘ ܡܝ ܕܘܟܬܝܘ ܕܘ ܥܡ ܒܚܣ ܠܘܟ ܥܠ ܢܝܢܘܐ، ܬܡܘ ܫܡܥܢ ܗܢܝ ܕܐܬܢ ܗܘܐ ܒܪܙܢܝ ܕܡܕܠܗ ܗܢܐ ܡܘ ܓܒܝܕܐ ܡܚܬܝܠܗ ܒܐܠܩܘܫ ܘܒܕܘܟܬܐ ܐܚܪܬܐ ܡܢ ܕܪܒܐ ܕܒܣܡܒܠܘ، ܗܢܝ ܕܟܠܢ ܟܠܝܬܘ ܥܡ ܟܘܪ̈ܓܐ ܘܒܪܙܢܝ ܐܥܕܘ ܫܡܝܥܬ ܡܕܐ ܥܠܝܗ ܗܘܝ ܡܕܐ؟ ܠܝܬܘ ܡܕܐ، ܒܩܡܝܬܘ ܐܢ ܢܘܫܐ يمكن ܢܛܝܪܝ ܕܥܪ ܙܝܕ ܩܘܠܐ ܡܘܪܝܕܐ، ܩܘܠܘ ܕܥܡܘ ܝܠܝ ܡܓܒܐ ܘܠܗ ܐܡܫܠܐ ܕܝܬܐ ܕܡܬܝܠܝ، ܟܢܛܪܝ ܗܘܘ إنه ܕܥܪ، ܒܣ ܟܡܚܘܐ ܐܥܕܘ إذا ܕܥܝܪܝ ܠܬܚܘܡܐ ܕ2014، ܠܐ ܕܥܝܪܝ ܠܬܚܘܡܐ ܕ2003، ܢܩܝܘ ܒܠܟܐ ܗܫ ܩܘܠܬܐ ܫܟܝܚܘ ܝܘ، ܘܟܝܬ ܫܓܠܝܐ، ܗܫ ܠܬܢܐ ܡܐܟܕܐ ܡܝܢܐ إنه ܗܬܐ ممكن ܕܘܝܘ ܕܘܣܐ ܕܒܬܪ ܡܝܢܐ ܕܥܒܪܝ ܠܐܠܩܘܫ ܘܕܘܟܘܬܐ ܐܚܪ̈ܢܐ. ܦܟܡܚܘܐ ܡܛܢ ܠܕܘܟܘܬܢܝ ܘܟܠܢ، ܕܘܣܐ ܐܚܪܬܐ ܝܘ ܓܕܬܝܘ ܠܩܘܡܝܐ ܘܠܐ ܠܘ، ܒܣ ܐܥܕܘ ܐܡܕܐ ܝܕܝܥܘ إنه ܒܩܡܝܬܘ حتى ܡܢ ܐܠܩܘܫ ܟܬܘܐ غلبة ܡܢ ܦܫܡܪܓܐ ܓܪܝܫܝ، ܕܟܬܝܘ ܡܬܚܬ ܐܒܐ ܠܪܐ ܝܘܣܦ ܗܘܐ، ܕܡܬܚܬܘ ܡܫܢܘܢܝܬܘ ܬܡܘ، ܐܥܕܘ ܕܥܝܪܝ ܦܫܡܪܓܐ ܬܡܘ ܢܩ ܐܚܪܬܐ، ܒܣ ܟܡܚܘܐ كمان ܗܫ ܠܬܢܐ ܒܡܢܝܘܢܢܝ ܐܪܒܐ ܕܬܐ ܕܟܬܘܢ ܡܢ ܡܩܡ، ܘܟܡܚܘܐ ܐܣܢܐ ܗܢܘ ܡܨܝܪܘ ܝܘ ܒܠܟܐ ܡܕܘܢ̈ܐ ܐܚܪ̈ܢܐ ممكن ܕܘܢ ܒܬܪ. ܐܥܕܘ ܐܕ ܕܘܣܬ ܕܡܝܪܝ، ܕܡܝܕܝ ܗܠ ܐܥܕܘ، ܘܝܠܝ ܡܪܠܗ ܥܒܕܝ إنه ܬܐܝܡ ܫܘܘܠܘ ܕܥܒܘܪܬܐ، ܦܓܠܒܐ ܡܕܘܟܘܬܐ ܕܕܫܬܐ ܕܢܝܢܘܐ، ܠܘ ܚܕ ܡܐ ܡܪܠܗ ܫܪܠܝ ܒܝܡܝܫ، ܟܬܘ ܓܠܒܐ ܡܕܘܟܘܬܐ ܦܐܝܫܝ ܐܥܕܘ ܐܣܢܐ ܒܐܝܕܘ ܕܦܫܡܪܓܐ ܗܫ، ܘܗܫ ܐܡܫܠܢ̈ܐ ܝܠܝ ܡܬܚܬܝ ܗܫ ܫܟܝܚܐ ܝܢܐ ܒܕܘܟܘܬܝܗܝ، ܐܝ ܥܡܐ ܠܐ ܬܝܐ ܪܕܝܐ، ܐܝ ܥܡܐ ܠܐ ܟܡܩܒܠ، ܒܣ يمكن ܗܬܐ ܕܘܝܐ ܕܘ ܣܚܪܝܬܐ. ܘܗܪܟܣܬܢܐ ܥܒܕܝ، ܠܐܙܡ ܐܠܛܝܢܐ ܠܒܠܘܣܬܢܐ، ܡܪܠܗ ܡܕ ܐܚܪܢܐ، ܘܡܨܝܪܐ ܝܐ ܒܘܫ ܘܠܐ ܝܠܝ ܣܡܐ ܠܗ ܪܟܠܡ ܓܠܒܐ ܓܠܒܐ ܐܩܪܕܘܝܐ، اللي هو ܐܦܢ ܥܡܐ. ܥܒܕܝ ܝܘܡ ܬܠܬܐ ܡܘܕܥ ܠܗ ܒܬܪ ܡܡܠܬܐ ܕܡܪܐ ܠܗ ܦܘܐܕ ܡܥܨܘܡ ܣܬܢܐ ܪܝܫܐ ܕܘܬܪܐ ܕܥܝܪܩ، ܗܘ ܣܬܢܐ ܡܪܠܗ ܟܝܒܝ ܕܡܪܢܐ ܠܟܘܢ ܐܥܕܐ ܐܦܢ ܥܡܐ ܫܠܡ ܠܗ. ܝܥܢܝ ܐܦܢ ܥܡܐ ܫܠܡ ܠܗ، ܐܟܘ ܢܫܝܕܐ ܟܠܗ ܠܐ ܦܝܫܐ أثر ܥܠ ܐܝ ܐܪܥܐ، لأنه ܕܥܪ ܚܕ ܡܟܡܝ ܐܙܕ ܩܐ ܠܡܐ ܪܝܕܐ ܐܘ ܚܕ ܟܬܝܐ، ܘܗܘܢ ܟܠܗ ܠܠܬܚ ܡܛܛܠܝܠܐ ܡܣܩܦ ܕܢܡܘܣܐ ܕܒܓܕܕ، ܘܛܡܐ ܐܝܙܐ ܓܕܘܐ ܡܗܘܐ ܘܫܩܠܐ، ܓܕܘܐ ܫܓܠܝܐ، ܓܕܘܐ ܕܘܪܫܐ، ܓܕܘܐ ܥܢܝܢܐ، ܓܕܘܐ ܟܠܗ ܠܠܬܚ ܡܛܛܠܝܠܐ ܘܥܠ ܐܠܦܘܬ ܕܢܡܘܣܐ ܕܒܓܕܕ. ܝܥܢܝ ܒܘ ܦܪܟܬܝܟ ܐܝܢܐ ܩܐ ܐܘܦܢ ܥܡܐ ܐܙܐ ܠܘ ܙܘܠܐ، ܝܥܢܝ ܡܥܢܐ ܕܗܘ ܚܕ ܟܐܡܪ. ܝܥܢܝ ܚܒܪܢܐ ܗܘ ܡܪܠܗ، ܒܣ ܡܪܠܗ ܐܦܢ ܥܡܐ ܫܠܡ ܠܗ، خالص. ܝܥܢܝ ܠܐ ܦܝܫ ܠܗ أي تأثير. ما دام ܢܩ ܚܒܪܐ ܡܢܝܗ إنه ܗܢ ܕܥܪܝ ܐܝܒܗ، ܘܗܘܠܗ ܠܢ ܐܦܬܐ، ܗܘܠ ܠܠܝܐ ܕܝܘܡ ܕܫܒܬܐ ܕܦܐܬ، إنه ܕܡܓܪܫܝ ܐܝܒܗ ܘܢܩܕ ܠܐ ܓܪܝܫܝ، ܦܡܕܠܗ ܐܩܐ ܦܣܩܘܢܝܕܗ، ܘܡܕܠܗ ܐܦܠܢܐ ܕܝܕܗ، ܘܡܕܠܗ ܓܝܣܝܕܗ، ܘܥܒܪ ܠܟܪܟܘܟ ܘܕܘܟܘܬܐ ܐܚܪ̈ܢܐ، ܠܓܢ ܡܕܠܗ ܒܚܝܠܐ، ܠܐ ܡܕܠܗ ܥܠ إنه ܗܢ ܕܥܪܝ ܢܩܕ ܚܙܐ ܠܗ ܠܬܐ ܢܝܐ ܕܥܪܝ ܐܝܒܗ، ܦܗܘ ܕܥܪܝ ܐܝܒܗ. ܡܕ ܐܚܪܢܐ ܕܟܫܡܥܢܐ ܠܗ ܡܓܠܝܘܢܪ̈ܐ، ܡܢܫ̈ܐ ܕܟܡܬܚܩ ܒܘܫ ܝܠܗ حتى ܐܟܕܝܡܝܟܪ ܕܟܫܘܓܠܝ ܒܘ ܩܠܝܡܐ، ܒܗܢܐ ܒܒܝܬ ܨܘܒܐ ܕܟܘܪܕ ܬܡܐ، ܟܡܝ ܐܘ ܫܝܠܐ ܟܪܟܘܟ ܦܐܫ، ܝܥܢܝ ܗܘ ܦܐܫ اشتغالية أعلى. ܟܢܛܪܝ ܐܝ ܕܘܣܐ ܚܪܝܬܐ ܕܐܬܐ ܐܘ حشد شعبي، ܐܘ ܓܝܣܐ ܕܥܝܪܩ ܕܥܒܪ ܠܐܪܒܝܠ ܐܣܬܐ. ܒܗܢܐ ܒܡܓܠܐ ܕܥܪܒ، ܝܐ ܒܕܘܟܘܬܐ ܕܟܡܬܚܩܒܬ، اشتغاليܬܐ ܟܫܡܥܬ ܠܗ ܥܠ ܐܪܒܝܠ ܐܣܬܐ ܟܝܬܘ، ܗܢܐ ܦܝܠܢܐ ܕܡܕܐ ܕܟܡܝܣܡ ܕܡܥܒܪ ܬܡܐ ܐܣܬܐ؟ ܠܝܬ اشغاليات ܩܪܝܚܐ ܗܘܟܐ ܒܫܟܠܢܐ ܕܡܝ إنه ܥܒܘܪܐ ܝܢܐ ܠܩܠܝܡܐ ܘܥܒܘܪܐ كذا، ܗܢܐ ܥܕܐ ܟܠ ܡܫܓܘܠܝ إنه ܡܕܥܪܝ ܐܙܕ ܩܐ ܚܕ ܡܟܬܘܐ. ܘܢܩܕ ܡܫܓܘܠܝ ܒܡܕܥܪܝ ܐܙܕ ܩܐ ܚܕ ܡܟܬܘܐ، ܝܥܢܝ ܫܘܠܛܢܘܝܬܘܢܝܐ ܕܗܝܘ ܐܠܝܐ ܒܩܠܝܡܐ ܗܘ ܓܕ ܦܐܫ. ܒܣ ܫܘܠܛܢܘܝܬܘܢܝܐ ܣܬܢܐ ܕܗܝܘ ܐܠܝܐ، ܐܥܕܐ ܡܛܪܨ ܒܐܘܪܚܐ ܝܠܝ ܓܠܘܙܡ ܕܘܐ ܚܕ ܡܐ ܡܪܠܗ ܥܒܕܝ، إنه حتى ܐܒ ܒܝܬ ܛܘܣܐ، ܐܒ معبر ܕܚܘܡܐ، ܐ ܬܚܘܡܐ ܕܘܬܪܐ، ܐ ܬܓܪܘܬܐ ܡܘܬܪܐ ܠܪܘܠ، ܐ ܦܬܪܘܠ، ܘܗܢܐ ܡܕܐ ܕܣܡܠܗ ܒܟܪܟܘܟ ܣܬܢܐ، ܡܐ حتى ܐܝܕܝܗ ܟܠܗ ܥܠ ܒܝܪܐ ܘܥܠ ܕܘܟܘܬܐ ܕܟܝܬܘ ܦܬܪܘܠ ܘܟܝܬܘ غاز، ܒܕܘܟܘܬܢܟ ܫܘܠܛܢܘܬܐ ܡܐ ܚܬ ܠܗ ܐܝܕܐ ܥܠܝܗ، ܘܡܪܠܗ ܣܬܢܐ ܛܡܐ، ܡܪܠܗ ܥܒܕܝ إنه ܒܡܝܕܢܐ ܬܝܡ ܐ ܩܛܪܐ ܕܟܝܬ، ܘيمكن ܣܬܢܐ ܟܠܗ ܟܐܡܪ إنه ܫܘܠܐ ܕܡܠܘܐܐ ܕ140 ܣܬܢܐ، ܒܠܟܐ ܢܩܝܐ ܣܬܢܐ ܬܝܡ، ܢܩܕ ܗܝܘ ܐܦܬܐ ܡܚܘܐ ܡܡܝܟܢ ܒܙܒܢܐ ܕܠܬ ܗܘܐ ܫܘܠܛܢܘܬܐ ܩܘܝܬܐ، ܠܬ ܗܘܐ ܓܝܣܐ ܩܘܝܐ ܒܥܝܪܩ، ܒܬܪ ܡܢܦܘܠܐ ܕܨܕܡ، ܘܗܘܝ ܢܩܕ ܡܬܚܬ ܢܡܘܣܐ ܒܬܪ 2005، ܘܟܬ ܗܘܐ ܡܠܘܐܐ ܕ140 ܕܕܘܟܘܬܐ ܕܟܝܬ ܩܠܐ ܥܠܝܗ، ܚܕ ܟܪܟܘܟ، ܚܕ ܕܫܬܐ ܕܢܝܢܘܐ، خد سنجار وتلعفر ܘܕܘܟܘܬܢܝ، ܡܚܘܐ ܐܥܕܐ ܒܡܝܕܢܐ ܫܘܠܛܢܘܬܐ ܕܒܓܕܕ ܡܕܠܗ ܦܣܩܘܢܝܕܐ ܘܡܕܠܗ ܚܝܠܝܕܐ ܘܡܐ ܚܬ ܠܗ ܒܕܘܟܘܬܢܝ ܚܕ ܟܐܡܪ حتى ܫܘܠܢܐ ܣܬܢܐ ܬܝܡ ܘܢܩܝܟܐ ܓܠܘܙܡ ܫܘܠܛܢܘܬܐ ܐܘ ܓܠܘܙܡ ܐ ܚܝܠܐ ܕܟܝܬܘ ܒܩܠܝܡܐ ܗܘ ܣܬܢܐ ܝܪܘܝ ܚܕ ܡܐ ܡܪܠܗ ܥܒܕܝ، ܐܥܕܐ ܟܠ ܡܕܐ ܗܘܝ ܛܪܝܨܐ ܒܕܪܒܐ ܕܠܙܡ ܕܘܐ ܐܝܒܗ. حشد شعبي دايمًا ܩܘܠܝܕܐ ܫܡܢܬܐ ܥܠܗ ܬܪܝܐ، ܟܝܒܗ تهديدات ܙܬܪܢܐ، ܡܫܓܠܢ ܒܓܠܒܐ ܕܘܟܘܬܐ إنه ܓܕ ܥܒܪܝ ܘܓܕ ܡܘܚܢ ܘܓܕ ܩܛܠܝ، ܒܣ ܐܥܕܐ ܒܫܓܠܝܐ ܕܥܒܕܝ، ܓܡܚܘܐ ܟܢ ܡܢܣܢ ܡܩܐ ܡܐ ܩܕܪܝ ܕܣܝܡܝ control، ܕܠܦܘܠܬܐ ܐܨܒܘܬܐ ܡܝܕܝܗ، ܘحشد شعبي ܕܣܘܝܡ ܡܕܐ ܕܟܘܒܥܐ. ܡܘܚܐ ܣܬܢܐ ܕܛܠܒ ܠܗ ܡܐ حشد شعبي ܕܡܓܪܫ ܡܐ ܟܪܟܘܟ، ܠܓܢ ܠܐ ܗܘܐ فرصة ܠܓܢ ܐܢܝ ܕܟܒܥܝ ܕܡܢܦܠܝ ܒܝܢ ܕܬܪܝ ܓܒ̈ܐ ܕܢܦܠܝ. ܡܕܐ ܚܪܝܐ ܫܡܥܢ ܐܦ ܡܠܚܙܘܐ ܠܝ ܗܢܐ ܐܘ ܓܠܝܘܢܪܐ ܕܟܫܘܓܠ ܡܘܣܘܝܬ ܚܕ ܥܪܒܝܐ ܩܣܡ ܚܡܝܕܐ، ܗܘ ܝܠܗ ܒܘ ܬܘܝܬܪ ܡܘܕܥ ܝܠܗ، ܠܘ ܓܘܪܢ ܕܘ ܡܡܪܐ ܕܚܕ تلفزيون ܫܪܝܐ ܒܘ ܥܝܪܩ، ܐܘ ܐܒܪܐ ܕܡܣܥܘܕ ܒܪܙܢܝ ܗܢܐ ܕܟܬܝܐ ܪܝܫܐ ܕܡܘܚܒܪܬ ܡܣܪܘܪ ܒܪܙܢܝ، ܕܐܢ ܢܛܘܪܝܕܐ ܩܛܠ ܠܗ. ܒܣ ܐܘܢܐ ܠܐ ܚܙܐ ܠܝ ܒܕܘܟܬܐ ܐܚܪܬܐ، ܗܬ ܫܡܝܥܬ ܘܩܕܝܪܬ ܡܬܒܬܬ ܐܘ ܛܝܒܢܐ ܕܟܬ ܝܫܪܐ ܠܗ ܝܐ ܕܘܓܠܐ؟ ܠܐ ܡܛܝ ܠܢ ܐܝܐ ܛܝܒܐ ܡܢܗ، ܡܫܝܐ ܠܢ، ܡܫܓܐ ܠܢ ܥܡ ܘܬܪܐ ܬܡܐ ܬܪܝ ܬܠܬ ܢܩܬ، ܚܬܐ ܠܝܬ ܫܓܠܝܐ ܒܡܝܕܢܐ ܛܒܐ، ܟܝܬܘ ܢܫ̈ܐ ܡܫܓܠܝ ܟܡܝ ܡܢܗ ܟܫܡܥܝܢܐ. ܦܐ ܓܘ ܡܚܘܐ ܒܠܟܝ ܠܬܝܘ ܐܡܝܕܐ ܬܪܝܨܐ، ܒܠܟܝ إشاعة ܝܘ، ܫܓܠܝܐ ܠܬܝܘ ܬܪܝܨܬܐ، ܠܬܝܘ ܡܨܪܬܐ ܒܡܝܕܐ. ܐܝܘ ܡܩܒܠ ܕܝ ܕܝܢܐ ܓܘ ܡܚܘܐ ܡܝܕܐ ܐܝܒܐ، ܝܥܢܝ ܝܠܝܬܐ ܒܡܕܢ ܚܘܡܨܝܐ، ܢܩܐ ܕܡܝܣܟܪܝ ܓܠܒܐ ܫܘܘܪܐ ܐܘ ܢܫ̈ܐ ܓܠܒܐ ܠܝ ܡܚܘܐ ܒܬܪ ܕܥܪܝ ܢܩܐ ܐܚܪܬܐ ܢܦܩܝ ܠܚܘܠܗ، ܢܩܐ ܕܐܝܟܢܝܘܬܗ ܟܫܠܝܘ ܐܘ ܟܕܥܪܫ ܡܢܬܐ ܡܚܝܠܗ. ܘܝܡܟܢ ܒܥܝܢ ܕܫܒܝܠܐ ܣܢܐ، ܟܠ ܚܕ ܡܐܡܪܢ ܐܝܙܐ ܥܕܐ ܡܣܥܘܕ ܒܪܙܢܝ ܒܥܝܢ ܕܝܕܗ ܠܟܠܗ ܟܡܫܓܠ. ܫܓܠܝܬ ܟܝ ܕܘܐ نافق ܠܬܘܪܟܝܐ، ܟܝ ܕܘܐ نافق ܠܕܘܟܬ̈ܐ ܐܚܪ̈ܢܐ، ܟܡܪܢܐ ܗܢܝ ܟܠܗ ܫܓܠܝܬ ܢܐ ܒܬܪ ܥܠ ܚܕܡܐ ܓܘ ܡܚܘܐ، ܝܥܢܝ ܐܘ ܝܘܬܐ ܕܗܘܝܘ، إنه ܒܣ ܓܪܘܫܘ ܝܘ ܡܬܪܐ ܡܓܒܘ ܕܦܫܡܪܓܐ، ܘܩܪܘܒܘ ܝܘ ܠܝܬܘ ܡܚܝܘ، ܘܗܘܟܐ ܗܘܝ إنه ܥܒܝܪܝ ܐܕܘܟܬܢ̈ܐ ܟܠܗ ܕܠܘ ܡܚܝܘ، ܦܐ ܟܡܪܢܐ ܟܠܗ ܫܛܡܐ ܢܐ، ܒܣ ܟܠܢ ܟܢܛܪܝ فرصة ܕܩܕܪܝ ܢܦܩܝ ܠܥܡܐ، ܕܩܕܪܝ ܒܠܟܝ ܐܬܫܥܝܬܐ ܕܡܚܟܠܐ ܠܥܡܐ، ܐܘ ܕܢܦܩܝ ܒܨܘܪܬܐ ܕܡܝܬܩܒܠܝ ܢܩܐ ܐܚܪܬܐ ܡܥܡܐ، ܐܘ ܡܚܘܐ ܚܕܡܐ ܡܪܐ ܓܠܒܐ ܓܠܒܐ، ܗܬܐ ܚܪܝܬܐ ܦܘܠܝܛܝܩܝܬܐ ܕܬܐ ܝܘ، ܝܥܢܝ ܐܬܫܬܥܢܝܐ ܦܘܠܝܛܝܩܝܐ ܕܬܐ، ܗܪܟܐ ܣܡܠܗ punkt slut، نقطة ܚܪܝܬܐ، ܘܒܬܪ ܡܢܗ ܐܙܝܘ ܕܘܪܐ ܕܡܣܥܘܕ ܒܪܙܢܝ، ܘܒܠܟܝ ܚܕܡܐ ܟܡܝ ܣܬܢܐ، ܟܠܗ ܟܡܛܠܒ ܓܠܒܐ ܩܘܠܐ، ܘܗܬܐ ܠܬܝܘ ܡܥܕܘ، 8 ܝܪܚܐ ܕ5، ܐܬܫܬܘ، ܗܘܝ ܬܓܠܝܘܬܐ ܒܣܠܝܡܢܝܐ ܘܒܕܘܟܬܢ̈ܐ، ܡܩܒܠ ܕܫܠܛܢܘܬܐ ܕܒܪܙܢܝ ܘܕܓܝܪ ܡܢܗ، ܟܠܢ ܟܛܠܒܝ ܕܘܐ ܫܚܠܘܦܐ، ܘܡܝܬܝܢ ܐܛܩܡܢܐ ܕܡܫܠܐ ܟܬܝܬܘ ܥܕܘ ܒܚܘܠܗ. ܦܐ ܒܠܟܝ ܟܠܗ ܗܘܟܐ ܐܙܘܠܐ ܫܘܘܪܐ. ܟܘܡܢܐ ܐܝܢܐ ܩܝܐ ܕܡܠܝܡܝܢܐ ܠܫܡܥܢ، ܐܝ ܡܥܢܐ ܕܐ، ܐܘ حشد شعبي ܗܫ ܠܐ ܥܒܪ ܠܢܝܢܘܐ، ܐܝ ܦܫܡܪܓܐ ܡܢܩܨ ܠܗ ܓܠܒܐ ܦܠܚܝܕܐ ܬܡܘ، ܒܣ ܠܐ ܓܪܝܫܘ ܒܚܕܘ ܢܩܐ. ܘܐܝ ܡܘܕܥܢܘܬܐ ܕܟܘܡܝ ܒܪܒܙ ܘܕܝܠܢܘܣܬܐ ܚܚܬ ܫܪܠܝ ܘܝܡܫ ܟܡܘܦܩ ܡܘܕܥܢܘܬܐ ܕܠܬܝܘ ܫܪܘܠܗ، ܐܝܢܐ ܩܝܐ ܗܬܐ ܣܬܐ ܟܝܒܢ ܕܡܝܢܐ ܗܬܐ ܕܘܓܠܐ ܝܘ، ܘܟܡܚܘܐ ܗܢܟ ܣܬܐ ܢܦܠ ܢܘܪܐ ܒܟܢܓܟܐ ܬܬܐ، ܝܥܢܝ ܗܢܟ ܫܪܠܝ ܘܝܡܫ، ܐܕܟܬܘܣܘܢ ܘܓܪܘܦ ܕܘ Facebook ܘܐ ܫܘܬܐܣܢ̈ܐ ܐܚܪ̈ܢܐ ܡܢܣܠܗ ܕܘܒܢ ܢܝܢܘܐ ܟܕ ܟܬܝܘ ܥܠ صحنܐ ܕܘ ܕܗܘܐ، ܠܟܘܪܕ، ܠܟܘܪܓܐ ܠܒܪܙܢܝ، ܒܣ ܐܝܢܐ ܩܕ ܟܘܚܘܙܐ ܥܕܘ ܠܐ ܢܓܝܚܘ، ܘܟܘܚܘܙܐ ܣܬܐ ܐܘ ܡܕܐ ܕܟܡܝ ܘܝܢܝܘ، ܒܪܙܢܝ ܪܫ ܕܥܫܝܪܬܐ ܝܘ، ܠܐ ܒܝܬܘ ܪܫ ܕܕܘܠܐ، ܘܙܬܢ ܐܝ خسارة، ܐܝ ܚܪܒܘܬܐ ܪܒܬܐ ܟܘܣܡܠܗ ܠܘ ܥܡܐ ܕܟܘܪܕ، ܝܥܢܝ ܐܕܝܘܡܐ ܡܚܝܠܝ ܐܝ ضربܐ ܒܘܫܐ ܝܘܠܗ ܒܙܒܘܬܐ ܕܟܘܪܕ ܟܠܗ ܒܚܪܟܬܐ ܕܣܡܠܗ ܠܒܪܙܢܝ، ܘܒܡܘܡܐ ܐܡܐ ܕܘܢܢܝ ܓܬܘܠܗ ܚܫܘܒܐ ܒܝܢ ܚܕܘܕܐ ܐܟܘܪܕ، ܒܡܘܡܐ ܓܡܝ ܚܫܘ ܒܪܙܢܝ ܥܠܘ ܡܝܕܢܐ ܡܐ ܟܘܪܕ، ܝܥܢܝ ܥܠ ܕܘܣܬܐ ܕܡܚܠܩ ܠܗ. ܡܕܐ ܚܪܝܐ ܓܡ ܟܡܢܐ ܡܝܩܡ ܕܣܘܟܪܝܢܐ ܐܝ ܬܚܪܙܬܘ. ܓܢܓܝܙ ܟܢܕܪ ܕܟܘܕܚ ܓܠܒܐ ܛܘܐ ܐܟܘܪܕ، ܡܠܐܘܓܠ، ܐܬܡܠ ܡܪܠܗ ܡܕܐ interessant ܒܬܚܪܙܬܬܐ ܕܐܬܡܠ ܕܣܡܝܠܝ ܝܥܡܐ. ܐܘܡܪ ܐܗ ܚܝܠܐ ܕܝ ܦܫܡܪܓܐ ܕܒܪܙܢܝ ܘܛܠܒܢܝ ܠܐ ܟܡܚܪܒܝ ܥܡ ܐܘ ܓܝܣܐ ܕܘ ܥܝܪܩ، ܥܡ حشد شعبي. ܟܡܝ ܠܐ ܟܒܥܝܢܐ ܡܝ ܕܒܬܪ ܡܕܗܢܝ ܙܢ، ܐܚܢܐ ܟܦܝܫܝܢܐ ܚܘܒܘܟܐ، ܠܐ ܟܒܥܝܢܐ ܡܝ ܬܘܝܢܐ ܚܕ ضعيفتر ܡܘܚܪܢܐ، ܝܥܢܝ ܟܘܬܘܠܢ ܐܗ ܚܝܠܬܐ ܡܩܒܠ ܕܚܕܘܕܐ. ܝܥܢܝ ܗܢܟ ܐܝ ܩܠܬܐ ܒܚܪܝܬܘ ܢܩܐ ܐܚܪܬܘ ܟܡܝ ܐܚܢܐ ܥܡ ܚܕܘܕܐ ܝܥܢܝ. ܡܘܚܐ ܟܘܡܪ ܐܘܢܐ ܩܝܓܐ ܡܫܕܪܢܝ ܦܫܡܪܓܐ ܕܝ ܡܩܛܠ، ܒܬܪ ܡܬܘܝ ܡܘܩܪܒܘ، ܐܕܝ ܟܦܝܫܢܘ ضعيف ܡܩܒܠ ܕܘ ܐܚܪܢܐ ܝܥܢܝ. ܐܘ ܕܫܡܢ ܪܒܐ ܟܘܚܘܙܠܗ ܗܢܟ ܪܘܚܝܐ. ܐܕܝܘܡܐ ܐܚܪܬܘ ܕܟܬܝܘ ܝܐ ܕܚܬܘܢܝܬܘ ܥܠܘ ܫܝܠܘ ܕܟܘܪܕ ܟܡܘ ܘܡܟܬܒ ܙܒܢܘ ܢܩܐ ܐܚܪܬܘ، ܐܘ ܦܠܝܡܢܐ ܕܥܪ ܘܡܚܘܐ ܠܗ ܢܩܐ ܐܚܪܬܘ ܐܘ ܕܫܡܢ ܪܒܐ ܕܘ ܟܘܪܕ ܐܘ ܟܘܪܕ ܝܘ، ܐܝ ܦܠܝܓܘܬܐ ܕܟܝܬܘ ܒܝܢܘܬܝܗ، ܓܠܒܐ ܓܠܒܐ ܥܡܩܬܪ ܡܘ ܡܕܐ ܕܐܘܕܥܝ ܘܝܢܝܘ، ܗܢܐ ܐܬܡܠ ܢܩܐ ܐܚܪܬܘ ܓܢܓܝܙ ܟܢܕܪ ܣܬܐ ܡܪܠܗ، ܐܘܢܐ ܡܥܓܒܢܐ، ܝܥܢܝ ܐܘܢܐ ܕܟܘܕܥܢܐ ܗܩܝܣ ܐܟܘܪܕ ܓܠܒܐ ܛܘܐ، ܠܐ ܕܥܢܐ ܗܩܝܣ، ܠܬܢܐ ܒܣ ܦܠܝܓܐ ܕܟܬܢܐ ܗܘܟܐ ܦܪܦܣܐ ܠܐ ܟܝܟܬ ܝܥܢܝ. ܓܢ ܡܛܪܨܢܐ ܒܣ ܡܕܐ ܚܕ ܡܪܠܘܟ حشد شعبي ܠܐ ܥܒܝܪܝ ܠܢܝܢܘܐ، ܠܐ ܥܕܘ، ܡܛܪܨܝܢܐ ܟܡܝܢܐ ܥܕܘ ܒܓܕܝܕܐ ܘܟܪܡܠܣ، ܠܝܬ ܐܝܒܝܐ حشد شعبي، ܒܪܛܠܗ، طبعا ܟܕܥܝܢܐ ܕܫܬܐ ܗܢܟ NPU ܝܘ ܬܡܐ، ܚܝܠܘܬܐ ܕܢܛܘܪܐ ܕܢܝܢܘܐ، ܕܟܬܢܐ ܡܨܝܪ̈ܐ ܒܙܘܥܐ، ܘܟܚܙܝܢܐ ܣܬܢܐ ܒܒܪܛܠܗ ܟܝܬܘ حشد شعبي، لأنه ܛܡܐ ܫܟܝܚܐ ܝܢܐ، أصلاً ܫܟܝܚܐ ܝܢܐ، ܠܝܬ ܗܘܐ ܦܫܡܪܓܐ ܛܡܐ ܒܬܠܘܬܐ ܕܕܘܟܘܬܢܝ. ܐܡܝܕܐ ܚܬܘ ܗܘܐ ܒܛܢܝܐ ܝܘ ܕܥܒܪ ܠܗ ܓܝܣܘ ܥܝܪܩܘܝܐ ܘܕܐܥܡܐ ܝܥܢܝ، ܟܝ ܕܗܘܐ حشد شعبي ܣܬܢܐ ܓܪܘܦܬ ܡܝܢܐ ܐܥܡܐ ܝܢܐ، ܒܣ ܝܥܢܝ ܠܠܬܚ ܡܘܐܘܬܘ ܕܒܓܕܕ، ناحيتي ܛܡܘ ܠܠܬܚ ܡܘܐܘܬܘ ܕܥܝܪܩ ܥܒܝܪܝ ܠܒܛܢܝܐ. ܐܕܘܟܘܬܐ ܕܕܫܬܘ ܕܢܝܢܘܐ ܕܠܐ ܥܒܝܪܝ، ܗܢܐ ܕܠܠܥܠ ܡܚܛܘܛܢܘ، ܡܣܬܘܪܢܘ ܕܘ ܥܦܪܘ ܕܣܝܡ، ܟܕ ܡܐܡܪ ܠܝ ܗܢܐ ܬܠܣܩܘܦ ܝܢܐ، ܒܥܩܘܒܐ ܝܘ ܐܠܩܘܫ ܝܘ، ܘܐܕܘܟܘܬܢܝ ܕܚܕܘܪ ܕܬܢܐ ܣܬܢܐ ܝܥܢܝ. ܦܒܣ ܗܬܐ ܠܓܢ ܐܬܘܪܘܣܘ ܕܘܐ، ܠܓܢ ܠܡܝܢܐ ܘܠܐ ܠܐ ܥܒܝܪܝ، ܠܐ ܟܝܬܘ ܕܘܟܘܬܐ ܗܢܐ ܒܫܘܪܘ ܝܘ ܦܫܡܪܓܐ ܠܝܬ ܗܘܐ ܐܒܝܗ، ܟܝܬܘ ܕܘܟܘܬܐ ܕܟܝܬ ܗܘܐ ܐܒܝܗ ܘܦܫܡܪܓܐ ܟܕ ܒܛܢܝܐ ܗܝܘ ܓܪܝܫܝ، ܐܕܘܟܘܬܐ ܐܚܪ̈ܢܐ ܟܕ ܡܐܡܪ ܠܝ ܗܝܫ ܦܫܡܪܓܐ ܐܒܝܗ. Okay، ܐܝܢܐ ܩܐ ܟܘܡܢܘ ܩܕ ܡܥܠܡܝܢܐ ܠܐ ܫܡܥܢ. ܬܘܕܝ، ܕܗܘܠܘܟ ܠܢ ܐܝ ܡܘܕܥܘܢܘܬܬܐ، ܘܠܢ ܦܪܓܘܢܐ ܣܬܐ ܟܡܝܢܐ ܢܩܐ ܚܪܬܘ ܐܝ ܬܚܪܙܬܬܐ ܥܠ ܕܪܒܐ ܦܫܝܛܘ ܣܝܡܘܠܢ live ܢܩܘܬܐ ܐܘ ܩܘܠܘ ܐܝ ܣܪܛܘ ܕܠܬܢܐ ܛܘܐ ܠܬ ܝܘ ܐܘ ܣܒܒ ܐܝܕܐ ܡܘ تكنيك ܓܒܝܢܐ ܥܡ ܚܒܘܠ، ܡܘ internet ܝܘ. ܒܣ ܒܬܪ ܡܕ ܐܝ ܬܚܪܙܬܬܐ ܓܡ ܡܦܪܘܣܘ، ܒܠܟܐ ܓܬܘܝܘ ܐܝ quality ܕܝ ܣܪܛܘ ܘܕܘ ܩܘܠܘ ܣܬܐ ܛܘܬܪ، ܝܐ ܕܠܠܝܘ ܝܐ ܪܡܚ ܠܨܦܪܝܬܘ، ܓܢܘܚܬܘ ܐܝܢܐ ܩܐ ܟܦܐ ܝܢ ܦܪܓܘܢܐ ܝܢ ܦܪܓܝ ܥܠ ܢܩܐ ܚܪܬܘ. ܒܣ ܐܝ ܡܘܕܥܘܢܘܬܘ ܕܟܝܒܐ ܢܚܢܐ ܕܘܒܝܢܐ، ܐܘ ܥܕܘ ܗܬܐ ܗܘܐ، ܦܠܝܓܘܠܢ ܥܡܝܟܘ، ܥܡ ܦܪܓܘܢܐ، ܘܬܘܐ ܡܕܘܢܐ ܚܕܬܐ ܣܬܐ، ܬܘܐ ܫܘܫܘܛܐ ܚܕܬܐ، ܟܕ ܟܘܚܘܙܝܬܘ، ܗܘܐ ܥܨܪܝܐ، ܗܘܐ ܦܠܓܐ ܕܘ ܠܠܝܘ، ܐܚܢܐ ܓܕ ܡܢܣܝܢܐ ܢܩܠܝܢܢ ܟܘ ܥܡ ܡܕܘܢܐ ܕܟܘܐ ܚܕܘܪܐ ܕܘ ܥܡܝܕܢ ܒܘ ܕܫܬܘ ܕܢܝܢܘܐ. ܒܣ ܗܘܠ ܬܚܪܙܬܘ ܚܪܬܘ ܟܡܝܢܢ ܟܘ ܥܕܘ، ܬܘܕܝ ܓܠܒܐ ܕܡܦܪܓܟܘ ܐܥܠܝܢܐ ܘܦܝܫܝܬܘ ܒܫܠܘܡܐ.